तू समझा? हाँ। नहीं, तू समझा नहीं। ହଁ? ପଇସା? କେନ୍ଟା? ମୋରଟା ଏତେ ପଇସା ନି ସେ। 200 ଟଙ୍କା ମୋରଟା। ତମେ ହେଟା ଗଛୁ, କାହାକେ ତମେ ଭୋକା କରୁଛ, ହଁ? କାହାକେ ଭୋକା? ମୋରଟା 200 ଟଙ୍କା, 20 ଟଙ୍କା ନି ସେ ମୋରଟା। ତମର ପଇସା ନେଲା କହ? ତମେ ବେଟିଛ, ତମେ ଏଇଟା କରୁଥିବ। ହଁ। କେନ୍ ମାନେ? ତମେ ବେଟଲ କେଁ? ଆଉ ମୋରଟା 200 ଟଙ୍କା ଆୟା। କିଏ ବେଟଲା, କିଏ ବେଟଲା? ଦିଅ, ମୋର 200 ଦିଅ। ଏ ମା ଗୋ, ତୁଇ କେନ୍ତା କଥା କହୁଛୁ ବୋଲଛେ? ଏ ବୁଆ, ମୋର 200 ଟଙ୍କା ଧରିଥିଲି ମୁଇଁ। ଆରେ ଥିବା ବାବୁ, ମୁଇଁ ଏଇଟା ମୁଇଁ ଟଙ୍କା ଟୁକି କିଛି ନାଇଁ ଧରି, ହେନ୍ତା କଥା ନଙ୍ଗଲା ହେଇନି ମୁଇଁ ଏତେ। ଯେ ପଇସା କିଏ ବେଟୋ ବୋଲା ତମେ? ମୋର ପଇସା କାଇଁ ବେଟୁଛ ତମେ? କିଏ? ନାଇଁ, ବେଟି, ବେଟି, ଭୁଲ ହେଲା ମା। ମୋର 200 ଟଙ୍କା ଦିଅ, ତମେ ଦିଅ, ତମେ ଦିଅ। ଏଇ ମାନେ ବେଟେ।